ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܓܒܐ ܕܕܦܐ ܕܗܓܝܢܐ ܐܬܘܪܝܐ. ܐܕܝܘܡ ܝܘܚ ܓܘ ܡܕܝܢܬܐ ܕܝܪܝܘܢ، ܡܢܕܪܫ ܒܕܪܝܐ ܝܘܚ ܫܠܡܐ ܠܘܟܘܢ ܡܢ ܐܬܪܐ ܕܐܪܡܝܢܝܐ. ܠܐܟܐ ܕܐܟܝ ܒܚܙܝܐ ܝܬܘܢ ܟܦܝܫܐ ܝܢܐ ܐܬܘܪ̈ܝܐ ܕܐܪܡܝܢܝܐ ܩܐ ܚܙܝܬܐ ܕܦܝܠܡ ܒܘܬ ܦܪܝܕܘܢ ܐܬܘܪܝܐ. ܐܕܝܐ ܠܐܟܐ ܐܢܐ ܬܦܩ ܠܝ ܥܡ ܡܝܩܪܐ ܕܟܬܘܪ ܐܦܪܡ ܘܪܒܐ ܡܢ ܒܢܝ̈ ܐܘܡܬܢ ܩܕ ܐܬܝܐ ܝܢܐ ܩܐ 100 ܫܢ̈ܐ ܕܦܪܡܐ ܕܐܬܘܪ̈ܝܐ. ܐܕܝܐ ܗܡܙܡܚ ܥܡ ܡܝܩܪܐ ܕܟܬܘܪ ܐܦܪܡ. ܫܠܡܐ ܠܘܟܘܢ ܕܟܬܘܪ ܐܦܪܡ. ܪܒܐ ܒܚܕܝܐ ܝܘܢ ܒܝܬ ܦܩܬܐ ܥܡܘܟܘܢ. ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܐܬܪܐ ܕܐܪܡܝܢܝܐ ܘܓܘ website ܗܓܝܢܐ ܐܬܘܪܝܐ ܓܗܐ ܕܬܪܝ. ܚܕܐ ܓܗܐ ܗܘܡܙܡܬܘܢ ܥܡ ܡܝܩܪܐ ܘܠܘܕܝܐ ܣܪܓܝܣ، ܐܝܬܠܢ ܬܦܩܬܐ ܓܘ website، ܘܐܕܝܐ ܐܢܐ ܪܒܐ ܚܕܝ ܠܝ ܕܡܓܕ ܒܝܕ ܐܗܐ ܬܦܩܬܐ ܥܡܘܟܘܢ ܦܩܕܘܢ. ܒܣܝܡܐ ܓܢܟܝ، ܫܠܡܐ ܓܘ ܟܠܗ ܥܡܢ ܐܬܘܪܝܐ ܓܘ ܟܠܗ ܕܘܢܝܐ. ܐܢܐ ܚܕܝ ܠܝ ܪܒܐ ܒܚܙܝܬܘܟܘܢ. ܐܚܢܢ ܠܐܟܐ ܓܘ ܐܪܡܝܢܝܐ، ܐܬܘܪ̈ܝܐ ܡܢ ܣܘܝܕܢ، ܡܢ ܐܘܣܬܪܠܝܐ، ܡܢ ܣܘܝܣܪܐ، ܡܢ ܟܠܗ ܕܘܟܢ̈ܐ ܐܬܐ ܠܢ ܠܐܟܐ، ܕܗܘܐ ܠܢ ܚܕ chance ܓܘ ܕܐܗܐ ܣܬܘܠܝܬ ܩܛܠ ܥܡܐ ܕܐܪܡܢܝܐ ܐܬܘܪܝܐ ܓܪܝܟܐ، ܗܘܐ ܠܢ ܦܘܠܚܢܐ ܪܒܐ ܠܐܟܐ ܓܘ forum، Global Forum، ܐܝܬ ܗܘܐ ܠܢ ܬܦܩܬܐ ܡܢ ܡܫܝܠܢ̈ܐ ܕܐܪܡܝܢܝܐ، ܘܐܚܢܢ ܚܕܝܐ ܝܢܐ ܕܐܟܐ ܥܡܐ ܕܝܢ ܠܐܟܐ ܓܘ ܝܪܝܘܢ، ܘܒܣܝܡܐ ܓܢܘܟܘܢ. ܒܣܝܡܐ ܪܒܐ ܕܟܬܘܪ، ܪܒܐ ܚܕܝ ܠܝ ܒܝܬ ܦܩܬܐ ܥܡܘܟܘܢ. ܫܠܡܐ ܠܘܟܘܢ ܡܝܩܪܐ، ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܐܬܪܐ ܕܐܪܡܝܢܝܐ ܘܓܘ website ܗܓܝܢܐ ܐܬܘܪܝܐ. ܫܠܡܐ ܠܥܡܐ ܕܝܢ. ܐܚܢܢ ܒܬ ܐܬܝܢܐ ܠܝܪܝܘܢ، ܕܘܟܪܢܐ ܕ100 ܫܢ̈ܐ ܕܩܛܠ ܥܡܐ ܐܬܘܪܝܐ، ܐܪܡܢܝܐ، ܝܘܢܝܐ. ܘܡܫܬܘܬܦ ܠܢ ܒܠܘܡܕܐ ܕܗܘܝ ܒܓܘ ܕܝܪܝܘܢ. ܘܐܚܢܢ ܟܐ ܐܝܬܠܢ ܐܝܩܪܐ ܪܒܐ ܠܥܡܐ ܕܝܢ ܗܠܟܐ ܒܓܘ ܕܐܪܡܝܢܝܐ. ܘܬܘܕܝ ܡܘܕܝܢܝܬܐ ܕܐܬܪܐ ܕܐܪܡܝܢܝܐ ܒܩܛܠ ܕܥܡܐ ܐܬܘܪܝܐ. ܐܬܝܢܐ ܣܡܠܢ ܦܘܠܚܢܐ ܪܒܐ ܠܣܝܦܐ ܠܩܛܠ ܥܡܐ ܕܐܬܘܪܝܐ. ܡܫܬܘܬܦ ܠܢ ܠܘܡܕܐ ܪܒܐ ܕܐܬܢ ܡܒܪܝܬܐ ܟܠܗ ܠܐܪܟܐ ܒܝܪܝܘܢ، ܘܕܐܬܢ ܗܕܡ̈ܐ ܕܦܪܠܡܢܬܐ ܕܙܕܡܐ 50 ܐܬܪ̈ܘܬܐ، ܘܢܦܩ ܒܘܝܢܐ ܟܡܘܕܝ ܡܚܟܢ ܥܠ ܬܫܥܝܬܐ ܕܩܛܠܐ ܕܥܡܐ ܐܬܘܪܝܐ. ܘܐܚܢܢ ܦܠܚܝܢܐ ܒܙܒܢܐ ܕܟܬܝܐ ܩܡܘܬܝܢܐ ܠܥܒܕܐ ܕܩܛܠ ܥܡܐ ܐܬܘܪܝܐ، ܘܟܡܝܢܐ ܬܝܚܐ ܠܐ ܐܬܘܪܝܐ ܕܐܪܡܝܢܝܐ ܕܟܐ ܥܒܕܝ ܒܫܪܝܪܘܬܐ ܠܘ ܦܘܠܚܢܢܐ. ܘܐܚܢܢ دائما ܒܐܘܝܘܬܐ ܝܢܐ ܥܡ ܐܬܪܐ ܕܐܪܡܝܢܝܐ، ܘܩܛܠܐ ܕܥܡܐ ܐܬܘܪܝܐ ܚܫܐ ܪܒܐ ܝܠܗ ܠܟܠܝܢܐ ܘܚܣܪܢܐ ܪܒܐ ܝܠܗ، ܘܡܘܚܙܬܐ ܝܢܐ ܠܙܡ ܕܥܒܕܝܢܐ ܐܝ ܒܪܝܬܐ ܟܠܗ ܕܡܘܕܝܐ ܒܩܛܠ ܥܡܐ، ܘܬܘܪܟܝܐ ܕܡܘܕܝܐ ܒܩܛܠ ܕܗܘ ܥܡܐ ܝܕܢ. ܘܗܢܘ ܘܦܘܠܚܢܢܐ ܩܡܘܬܢܐ ܦܘܠܚܢܐ ܪܒܐ ܘܟܠܝܢܐ ܥܡ ܚܕܘܕܐ ܠܙܡ ܥܒܕܝܢܐ. ܬܘܕܝ ܐܠܟܘܢ، ܦܘܫܘܢ ܒܫܠܡܐ. ܗܘܝܬܘܢ ܪܒܐ ܒܣܝܡܐ، ܪܒܐ ܚܕܝ ܠܢ ܒܝܬ ܦܩܬܐ ܥܡܘܟܘܢ. ܫܠܡܐ ܠܘܟܘܢ، ܡܝܩܪܐ ܐܠܝܣ، ܐܢܐ ܪܒܐ ܒܚܕܝܐ ܝܘܢ ܒܬܦܩܬܐ ܥܡܘܟܘܢ ܠܐܟܐ ܓܘ ܐܬܪܐ ܕܐܪܡܢܝܐ، ܘܡܢ ܩܕܡܝܬܐ ܡܕܡܘܢ ܠܗ ܓܢܘܟܘܢ ܩܕ ܟܠ ܚܙܝܢ̈ܐ ܘܫܡܥܢ̈ܐ ܝܕܥܝ ܐܗܐ ܡܝܩܪܐ ܡܢܝ ܝܠܗ. ܐܢܐ ܝܘܢ ܐܠܝܣ ܝܠܕܐ، ܝܘܢ ܡܕܒܪܢܐ ܕܐܫܘܪܣܐܬ television ܓܘ ܐܘܣܬܪܠܝܐ، New Zealand، ܘܝܘܢ ܐܘܦ ܙܐ ܡܕܒܪܢܐ ܕܒܝܡܐ ܬܒܝܠܝܐ ܕܐܫܘܪ̈ܝܐ ܐܬܘܪ̈ܝܐ ܚܐܪ̈ܐ، ܘܐܘܦ ܙܐ ܝܘܢ ܐܕܝܐ ܡܕܒܪܢܐ ܕSave Assyria Front، ܡܩܕܡܐ ܕܦܘܪܩܢܐ ܕܐܫܘܪ. ܠܐܟܐ ܓܘ ܐܪܡܢܝܐ ܐܚܢܢ ܩܐ ܐܢܐ ܟܡܐ ܝܘܡܢ̈ܐ ܠܐܟܐ ܩܐ ܕܐܗܐ 100 years، ܐܗܐ ܝܘܒܠܐ ܕ100 ܫܢ̈ܐ ܕܟܪܐ ܕܣܗܕ̈ܐ ܐܪ̈ܡܢܝܐ ܐܫܘܪ̈ܝܐ ܝܘܢܝ̈ܐ، ܩܕ ܚܘܟܡܐ ܕܐܪܡܢܝܐ ܥܒܝܕ ܠܗ، ܐܚܢܢ ܝܘܚ ܗܘܐ ܐܪ̈ܚܐ ܕܚܘܟܡܐ، ܦܝܫܐ ܟܝܕܐ ܪܘܫܡܐܝܬ. ܦܝܫܐ ܟܝܕܐ ܪܘܫܡܐܝܬ. ܓܢܝ ܝܘܢ ܡܢ ܐܘܣܬܪܠܝܐ، New Zealand. ܐܚܬܘܢ ܓܗܐ ܩܕܡܝܬܐ ܝܬܘܢ ܓܘ ܐܪܡܢܝܐ، ܝܘܚܣܚ ܡܢ ܩܕܡ ܥܕܢܐ ܡܢܕܪܫ ܗܘܝܬܘܢ ܓܘ ܕܐܗܐ ܐܬܪܐ؟ ܐܬܝܐ ܝܘܚ ܚܕ ܩܘܪܒܐ ܕܬܠܬ ܫܢ̈ܐ ܩܕܡ ܐܕܝܐ، ܩܐ ܚܕ ܓܡܥܬܐ، ܩܐ ܚܕ conference ܐܝܬ ܗܘܐ ܠܗ Save Assyria Front، ܡܩܕܡܐ ܕܦܘܪܩܢܐ ܕܐܫܘܪ، ܘܦܝܫܐ ܝܘܚ ܗܘܐ ܠܐܟܐ ܚܕ ܐܪܒܥܐ ܚܡܫܐ ܝܘܡܢ̈ܐ، ܬܦܝܩܐ ܝܘܚ ܗܘܐ ܒܡܬܘ̈ܬܐ ܕܐܬܘܪ̈ܝܐ ܠܐܟܐ، ܐܘܦ ܙܐ ܓܡܥܝܬܢ ܗܘܝܐ ܘܨܠܝܐ ܝܘܚ ܗܘܐ ܓܘ، ܐܢܐ ܓܢܝ ܓܘ Golden Tulip Hotel، Armenia Hotel. ܘܐܗܐ ܓܗܐ ܬܪܝ ܝܠܗ، ܣܦܪ ܬܪܝ ܒܬ ܗܘܝܚ ܠܐܪܡܢܝܐ. ܕܐܟܝ ܚܙܝܬܘܢ ܡܬܘ̈ܬܐ ܕܐܪܡܢܝܐ ܘܐܬܘܪ̈ܝܐ ܕܐܪܡܢܝܐ؟ ܐܬܘܪ̈ܝܐ ܕܐܪܡܢܝܐ ܪܒܐ ܚܘܒܢ̈ܐ ܝܢܐ، ܐܬܘܪ̈ܝܐ ܝܢܐ، ܠܫܢܐ ܚܘܡܝܐ ܝܢܐ، ܐܘܡܬܢܝ̈ܐ ܝܢܐ، ܘܟܠܗ ܝܢܐ ܐܘܦ ܙܐ ܪܒܐ ܡܩܝܡܝ ܚܨܐ ܘܣܢܕܝ ܩܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܙܐ ܪܒܐ ܡܚܕܝܢܬܐ ܝܠܗ، ܚܘܡܝܐ ܝܢܐ ܥܕܬ̈ܐ ܠܫܢ̈ܐ، ܘܡܬܘ̈ܬܐ ܫܦܝܪ̈ܐ ܝܢܐ، ܨܦܝܝ ܝܢܐ، ܒܥܝܐ ܚܕܟܡܐ ܙܘܕܐ ܦܘܠܚܢܐ، ܩܕ ܐܝܢܐ ܒܬ ܗܘܐ ܐܗܐ ܫܘܠܐ. ܘܐܬܘܪ̈ܝܐ ܕܐܪܡܢܝܐ ܟܠܢܐܝܬ، ܐܕܝܐ ܐܚܪܢܐ، ܐܚܢܢ ܒܚܕܝܐ ܝܘܚ ܩܕ ܗܕܟܐ ܝܥܢܝ ܝܢܐ ܓܘ ܡܢܬܝܬܐ، ܓܘ ܐܘܡܬܢܝܘܬܐ، ܦܪܝܫܐܝܬ ܠܩܛܠ ܥܡܐ ܐܬܘܪܝܐ، genocide ܗܘܝܬܐ ܝܠܗ. ܘܒܚܝܠܐ ܕܡܪܝܐ ܒܬ ܗܘܝ ܬܦܩܝܬ̈ܐ ܐܚܪ̈ܢܐ ܓܘ ܕܥܬܝܕ. ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ. ܪܒܐ ܚܕܝ ܠܝ ܒܬܦܩܬܐ ܥܡܘܟܘܢ، ܐܕܝܐ ܥܕܢܐ ܪܒܐ ܟܪܝܬܐ ܝܠܗ ܘܒܚܫܒܢ ܐܢ ܗܡܙܡܚ ܗܘܐ ܥܡܘܟܘܢ ܒܘܫ ܙܘܕܐ، ܡܨܚ ܗܘܐ ܪܒܐ ܒܘܩܪ̈ܐ ܝܗܒܚ ܗܘܐ ܘܐܚܬܘܢ ܒܚܫܒܢ ܐܝܬܠܘܟܘܢ ܡܢܕܝ ܗܡܙܡܝܬܘܢ ܒܘܫ ܙܘܕܐ ܟܡܐ ܕܐܕܝܐ ܗܘܡܙܡ ܠܢ. ܒܥܝܢ ܐܚܟܝ ܡܕܟܪܢ ܩܕ ܐܚܢܢ ܝܘܚ ܗܘܐ ܓܘ ܕܐܗܐ Forum Against Crimes، Genocide، ܕܪܩܘܒܠ ܕܐܗܐ ܓܘܢܚܐ ܕܗܘܝܐ ܝܢܐ، ܘܡܢ ܟܠ ܬܒܝܠ ܐܬܝܐ ܝܗܘܐ ܘܡܘܩܒܠ ܠܢ ܫܡܐ ܕܐܬܘܪܝܐ ܕܡܘܪܝ ܠܗ ܥܡ ܝܘܢܝܐ. ܥܒܕ ܠܢ ܚܠܘܨܝܐ ܐܠܗ ܓܘ ܕܪܦ ܩܕܡܝܬܐ ܠܝܬ ܗܘܐ، ܐܝܢܐ ܥܠ ܓܢܝ ܪܒܐ ܥܒܕ ܠܝ ܚܝܠܐ ܐܠܗ ܩܕ ܡܕܟܪܝ ܠܗ ܘܡܘܕܟܪܐ ܠܗܘܢ، ܘܓܘ ܕܗܘ ܝܘܡܐ ܕܦܬܚܬܐ ܝܘܡܐ ܕܥܒܪ 24 ܒܝܪܚܐ، ܕܝܘܚ ܗܘܐ ܐܚܢܢ ܓܘ ܩܕܡܬܐ ܡܢ ܕܐܢܝ ܡܕܒܪ̈ܢܐ ܕܕܘܢܝܐ ܐܬܝܐ ܝܗܘܐ، ܘofficials، ܝܘܚ ܗܘܐ ܬܡܐ ܐܝܟ ܐܪܚܐ ܕܐܪܡܢܝܐ، ܦܘܬܝܢ ܗܘܡܙܡ ܠܗ، ܡܝܩܪܐ ܗܘܠܢܕ ܗܘܡܙܡ ܠܗ ܕܦܪܢܣܐ، ܡܕܒܪ̈ܢܐ ܐܚܪ̈ܢܐ ܗܘܡܙܡ ܠܗܘܢ، ܘܐܚܢܢ ܝܘܚ ܗܘܐ ܡܢܝܗܝ ܓܘ ܕܗܝ ܩܕܡܬܐ، ܓܘ ܕܗܝ ܫܪܝܬܐ. ܘܪܒܐ ܚܕܝ ܠܢ ܫܡܐ ܐܫܘܪܝܐ ܦܝܫܠܗ ܚܒܝܫܐ ܥܡ ܝܘܢܝ̈ܐ ܘܥܡ ܐܪ̈ܡܢܝܐ ܓܘ genocide ܕ1915. ܒܣܡܬܐ ܪܒܐ. ܐܘܦ ܐܚܬܘܢ ܗܘܝܬܘܢ ܪܒܐ ܒܣܝܡ̈ܐ ܡܝܩܪܐ ܐܠܝܣ، ܘܕܐܟܝ ܕܐܡܪܘܟܘܢ ܐܘܦ ܐܚܢܢ ܪܒܐ ܟܠܢ ܚܕܝ ܠܢ ܩܕ ܦܝܫܠܗ ܡܩܒܠܬܐ genocide ܕܐܬܘܪ̈ܝܐ. ܘܐܝܬܠܢ ܗܝܒܝ ܩܕ ܒܬ ܗܘܝ ܠܢ ܚܕ ܫܘܦܐ ܕܓܢܢ، ܚܕ ܐܪܥܐ، ܩܕ ܚܕ ܒܝܬܐ ܕܓܢܢ. ܐܚܪܢܐ ܐܚܢܢ ܢܝܫܢ ܝܠܗ، ܐܚܢܢ ܐܪ̈ܥܬܢ ܦܝܫܐ ܝܢܐ ܙܘܒܛܢܐ، ܦܘܠܝܐ، ܩܐ ܥܪܒܝܐ، ܩܐ ܬܘܪܟܝܐ، ܩܐ ܩܘܪܕܝܐ، ܩܐ ܦܪܣܝܐ، ܩܐ ܪܒܐ ܡܠܬ̈ܐ. ܐܝܢܐ ܟܠ ܦܘܠܚܢܢ، ܟܠ ܣܒܪܢ، ܟܠ ܗܝܒܝܢ ܐܝܐ ܝܠܗ ܩܕ ܗܘܝ ܠܢ ܚܕ ܛܦܐ ܠܕܐܗܐ ܨܘܪܬܐ ܕܥܠܡܐ، ܠܕܐܗܐ map ܕܕܘܢܝܐ، ܗܘܝ ܠܢ ܐܬܘܪ ܡܢܕܪܫ ܓܘ ܐܪܥܬ ܐܒܗ̈ܬܢ. ܘܐܗܐ ܠܐ ܝܠܗ ܚܕ ܫܘܠܐ، ܠܐ ܝܠܗ ܚܕ ܓܘܢܚܐ، ܣܒܒ ܐܪܥܬ ܐܒܗ̈ܬܢ ܝܗܘܐ، ܐܬܘܪ ܐܝܬ ܗܘܐ ܘܩܡܘ ܠܐ ܗܘܝܐ ܡܢܕܪܫ، ܘܒܬ ܗܘܝܐ ܝܥܢܝ، ܒܚܝܠܐ ܕܡܪܝܐ. ܐܡܝܢ.